መርሐባ ብኩም ወደላ ዲብ ሀሌኩም ቃድረ ሰላመት ነከበቶ ሓይሳም ወሓይሳት መታቅብለት እብ ወክድ ስቱድዮና ክል ሰዓት 8 ገብአ ሀላ ናይላ ሰዓት አክባር ትግሬት ለልትቀደም እቱ ወክድ ህይኒ ታምም ሀላ። ከእግል ዮም ምሴት አክባር እግል ቀድምኩም ቱ። አክባር ለቀድም እግልኩም ዐብዱ ዑስማን አና። ሰልፍ ለዐበይ ርእስ ለአክባር። አቅሊም ጋሽ ባርካ ሰደይት እግል ጉድዓም ገብአ ህሌት። ዲብ ዐረዛ ወራታት ሸትል ሰኒ ልሰርገል ክም ሀለ ሸረሐ። ዲብ ማይ ዐይኒ ደቀምሐሬ ገበይ ሰኒ ክም ህሌት ተአከደ። አሜሪካ ዴሻ ዲብ አፍጋኒስታን ተአናቅስ ክም ህሌት ሸረሐ። አሜሪካ ሕማም ኮሮና ቫይረስ ዝያድ 5 ሚልዮን ክም ባጽሐ ተአመረ። ዲብ ፓኪስታን ወሓይዝ መደረት ክም አጅራ ሸረሐ። ዲብ ተፋሲሉ እግል ንትዓዴ። ዲብ አቅሊም ጋሽ ባርካ እግል ሰደይት ጉድዓም እብ ሸዐብ አንፋር ቅዋት ድፋዕ ወሸቃለ ሕኩመት ለአንበታ መባደራት እበ ነዘመት ገበይ ለአተላሌ ክም ሀላ ምን ለትፈናተ ድዋራት ለበጽሐተነ ሐብሬ አፍሀመት። እብ አሳስ ሐብሬ ወከይል ኤሬና ዲብ ምዴርየት ሀይኮታ ለሀለያ ውሕዳት ቅዋት ድፋዕ ኤሪትርያ እብ ዓመት 27,150 ናቅፋ፣ መሕበር ሰብ ጀራዲን ሀይኮታ 50,600 ናቅፋ፣ ሸቃለ ሕኩመት እተ ምዴርየት 14,663 ናቅፋ፣ አንፋር አግሮ ኢንዱስትሪ ጋሽ ሰቲት 15,000 ናቅፋ ትበረዐው። እምበል እሊ ዌድየት ስን ለአፍገረዎ 119,216 ናቅፋ እግል ሰደይት ለተትሐዜን ዓኢላት እብ ሸክል እክል ወማል ልትካፈል እት ሀላ፣ አንፋር ክደማት ቴክኒክ ሸዐብ አለቡ 17 ኩንታል እክል፣ አንፋር መአሰሳት ዘሪእ ወንዋይ ፌስኮ ወአለቡ 14 ኩንታል እንደ አፋገረው ወዘዐዎ። ዲብ መሐጀርማ ተባካት ለሀላ ውሕዳት ቅዋት ድፋዕ ኤሪትርያ እክል፣ ስከር፣ ፊኖ ወዐደስ ለትከምክም ሰደይት ወደው። እብ ጀህት ብዕደት ዲብ ሀይኮታ፣ ባርንቱ ወተኮምብያ እግል አብያት ወመአሰሳት ለገብእ አብያት ለቦም መዋጥኒን ምን ወሬሕ እስክ ኮሮና ምን ዐድና ስርት ስምሐ ክራይ አብያት ክምሰል ወደው ለበጽሐተነ ሐብሬ አትአመረት። እት ምዴርየት ዐረዛ 300,000 ሸትል ዕጨይ እግል ልሸተል እበ ለፈግረ ስታት ስካን እዳራት ደዋይሕ ዐዲ ንፋስ፣ ዐዲ ቆምሾ፣ ዐዲ ጎርቶ ወሐጺነ እስክ እላ ሐድ 130 ሸትል ክምሰል ሸተላ ወኪል ኤሬና ሐበራ። ታምም ጽባጡ ምን ዓሾ ዑስማን ለአተላሌ። እት ምዴርየት ዐረዛ 300,000 ሸትል ዕጨይ እግል ልሸተል እበ ፈግረ ስታት ስካን እዳራት ደዋይሕ ዐዲ ንፋስ፣ ዐዲ ቀምሾ፣ ዐዲ ግሮቶ ወሐጺና እስክ እላ ሐድ 130 ሸትል ክምሰል ሸትለው ወኪል ኤሪና ሐበራ። እበ ምን ዮም 28 ጁላይ እንደ አንበተ ለአተላለ ለሀለ ሸቅል ጸሓት፣ ዕጨይ ልባን፣ አንጃባ፣ ክስራ ወብዕድ ዕጨይ አስል ለከምክም ጅንስ ሸትል ልሸተል ክም ሀላ በዐል ማቅደረት ዐቂብ ገማል ርዝቅ ዕጨይ ሻብ ፍቃድ ወልደዮሐንስ ሐበራ። ዲብለ ምዴርየት እት ክል ሰነት ለሸተለ ሸትል እብ ሔዋናት ዲብ ልትባላዕ ወእብ አዳም ዲብ ልትከየድ፣ ዕጨይ ዐባይ ህዬ እግል ሕያት ልትቃረጭ ክምሰል ሀለ እንደ ሐበራ፣ እብ ደረጀት ደገጊት መራዐየት ወዐቂብ እግል ልግበእ እግሉ አትፋቀዳ። ሐምስ ደገጊት እዳረት ደዋይሕ ዐዲ ዐርቶ፣ ዓጩየን እብ ዋጅብ ሰበት ዐቅበያ መትናፍዐት ናዩ ጋብአት ክም ህለያ ለአሸርሐት መስኡለት እዳረት ደዋይሕ ናይለ ባካት አሰይዳ ፍረወይኒ መድሀኔ፣ እት ገሌ ደገጊት ለልትርኤ በቲክ ዕጨይ ጥሉል ወአብልዖት ሰዐር እብ ገበይ ጥልቀት ሐል እግል ልግበእ ዲቡ ሊካሀ ቀደመት። መርከዝ ሸትል ማይ ድማ ዲብ ክል ሰነት ዝያድ 300,000 ሸትል ለትፈናተ ጅንስ ዕጨይ እንዳ አዳላ፣ እግል እዳራት ደዋይሕ፣ መአሰሳት ሕኩመት ወብሕታ ዋዜዕ። ስካን ወሸቃላ መአሰሰት ሽቢህ መዲነት ማይ ዓይኒ እተ ክምሰሉማ ሸዐብ ደገጊት ዐዲ ባሪ፣ ዐዲ ሕፍን ወእምባ ዐረባ እብ ኬዋ ኸጥ መዋሰላት ማይ ዓይኒ ደቀምሐረ አስነው። እባ ዝያድ 300 ነሐር አዳም ለሻረከ እተ ኬዋ ለእግል ሐረከት ግምጪት ለዐለ ክፋላ ካጥ ክምሰል ሰነ ወኪል ኤሪና ሐበራ። መሽተርከትላ ኬዋ እተ ሀብዎ ረአይ፣ ለእግሉ ሰርገለው ኬዋ ዲብ ሒን ከረም እግል ልሳድፍ ለቀድር መሸርሻር ትርበት እንደ ትከርዐት ደማነት ክደማት መዋሰላት አድመኖት ክምሰልቱ እንደ ሸርሐው፣ እባ ቅድረቶም ለወደዎ ሽቁል ናይ ዶሉ ሐል ሰበቱ፣ ለካጥ ሐል ዳይም እግል ልርከብ መትሐሳር እግል ልትሀየቦ ፋነው። እት ግዋሬ ድወል አፍሪቅያ ልትርኤ ለሀላ ዕሸል አንበጣ እስክ ዐድና እግል ልትዐደ ሰበት ቀድር፣ ዲብ ምዲርየት ግሉጅ ንቅጠት መዳፍዐት ወራር አንበጣ እንደ ተአሰሰት ካፊ መዳላይ ገብአ። ነፈር ውሕደት መዳፍዐት ባልዒን ወዐሊታይ ሻብ ጸሃየ ዘርእዝጊ እተ ሀበየ ሐብሬ፣ ምን ሸዐብ ወአንፋር ቅዋት ድፋዕ ለትፋገረው ሐድ 1000 ነፈር፣ ዲብ ጅንስ ጠባይዕ ወአንበጣ ለለጀርያ ብቆት፣ አግቡይ ፈረጎት አጅናስ አንበጣ ወሓለፎት ሐብሬ፣ ክምሰሉመ እግል ዳፍዖቱ እግል ልትነሰእ ለወጅቦ ምስዳራት ወአግቡይ ረሽረሾት አድውየት ለረከዘ ተእሂል ክምሰል ተህየበ ሸረሐ። ምን 16 ምዲርየት ጋሽ ባርካ ለመጽአው ሰብ ምህነት ሐርስ፣ እግለ ለደርሰዎ ተእሂል ክምሰል ተህየበ ለሸርሐ ሻብ ጸሃየ፣ አላት ረሽረሾት አድውያትመ አሳናይ እንዴ ገብአ ዲቡ እግል ሽቅል ዱሉይ ክም ሀላ ወደሐ። ገብእ ለሀላ መዳላይ ወራር አንበጣ እግል ጋብሆት ወእግል ትጅሬ ለትቀድር ብቆት እግል አንቀሶት ለአመመ ክምሰልቱ እንዴ ሸርሐ፣ ሐረስቶት እብ ዓመት ተእሂል ለነሰው ሄኒ እብ ፍንቲት ድዋራቶም እብ ዋጅብ እግል ለይቀቦ ወሐዲስ ቴለል ዶል ሳድፍ ሄኒ ሐብሬ ሻፍገት እግል ለሓልፎ ተሐሰበ። ሙዲር ምዲርየት ገሉጅ አሰይድ ደሴ ዘርአ ማርያም እብ ጀህቱ፣ መርከዝ መዳፍዐት ባልዒን ዐሊታይ እብ መትአሳሱ እግለ ለገብእ ጅህድ ሴድያይ ክምሰልቱ ሐቆለ ሐበረ። ለደርሰው ለረክበዎ ድራሰት ዲብ ፍዕል እግል ለአውዕሎ ወእግል ብዕዳም ዲብ አድረሶት እንዴ ረከዘው እግል ልሽቀው ወሐብሬ ሐዳስ ዲብ ሓለፎት እግል ኢሊሕመቆ አትፋቀደ። እት ጀብሀት ሸዕብየት እግል ዲሞቅራጥየት ወዐዳለት መስኡል ሽኡን እዳረት ገዲም ሙናድል በረኸት ተክለ ሰንበት በረከት ቶከር፣ ዮም 9 ወርሕ 8 ዲብ 76 ሰነት ምን ዕምሩ እብ ሕማም አስተሽሀዳ። ዲብ ሰነት 1970 ዲብ ቅዋት ሸዕብየት ተሕሪር ኤሪትርያ ለትሓበረ ገዲም ሙናድል በረኸት ተክለ ሰንበት፣ እት ወክድ ግድላ ስላሕ ዲብ ዐድ ወካርጅ እብ ለትፈናተ ደረጃት መስኡልየት ሐቆ ሕርየት እስክ አምዕል እስትሽሃዱ ሄኒ፣ ዲብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ ሽኡን እዳረት እንደ ገብአ፣ ዐዱ ወሸዕቡ እብ በቃዐት ወመሰባል ለካድመ ምሔርባይ ቱ። ገዲም ሙናድል በረኸት ተክለ ሰንበት በዐል ፈራዕ ወአርበዕ ውላድ ቱ። ዐደድ ቀብሩ ሄኒ ዮም ሰንበት ዐባይ 9 ወርሕ 8 ሰር አምዕል ዲብ መቅበረት ሹሀዳ ከረን ገብአት። መክተብ መርከዚ ጀብሀት ሸዕብየት እግል ዲሞቅራጥየት ወዐዳለት እብ እስትሽሃድ ገዲም ሙናድል በረኸት ተክለ ሰንበት ሐዘኑ ዲብ ሸሬሕ፣ እግል ዓኢላቱ፣ መሻቂቱ ወናይ ግድላ መልህያሙ ኤማን ወሰብር ልተምኔ። አክባር ዐድ እትለ ተምም ሀላ፣ ሐቆለ መትዐደይት አክባር ካርጅ። አሜሪካ ዲብ አፍጋኒስታን ለሀላ ዴሻ ቀደም ወርሕ 11 ሰነት 2020 ዲባ ምተሐት 5000 እግል ትክረዮ ክምሰልቱ ሐበረት። ለስታት ክፋል ናይላ ምስል ሐሽም ጣሊባን ለትበጽሐት እትፋቅየት ክምሰልቱ ካትብ ድፋዕ አሜሪካ ማርክ ኤስፐር ሸርሐ። አሜሪካ ዲባ ሐልፈ ወርሕ ክልኤ ምስላ ሐሽም ሐቆላ ፈረመተ እትፋቅየት፣ ብዝሔላ ዲብ አፍጋኒስታን ለሀላ ዴሻ ምን 12000 ዲብ 8600 ክምሰል ከሬቶ ተቃሪር ለሐብር። እብ አሳስለ እትፋቅየት አሜሪካ እስክ ክፈለት ሰነት 2021 ዴሻ ምን አፍጋኒስታን እግል ተአፍግር ጣሊባን ሄኒ ህጁማቱ እግል ለአብጥር ቱ። እምበል እሊ ፍንጌ ሕኩመት አፍጋኒስታን ወጣሊባን መትባዳል አሲሪን እግል ልግባእ ዲባ እትፋቅየት ሽሮሕ ሀላ። ክልኢቶም ለጀሀት አላፍ አሲሪን ክምሰል ባደለው፣ ምናተ ፍንጌሆም ለሀላ ፈርግ እግል ልጭበብ ክምሰል ኢቀድር መተቅብለት ሸርሖ። እብ አሜሪካ ለልትመራሕ ሕልፍ ቅብላት አትላንቲክ ኔቶ ምን ሰነት 2001 ዲብ አፍጋኒስታን መተአታታይ ዐስከሪ ወዴ ክምሰል ዐላ ተቃሪር ለሐብሮ። እብ ሰበብላ መተአታታይ ካርጅ መሻክል አምን አፍጋኒስታን ምን ሰነት ዲብ ሰነት ዲብ ልትኬለም ክምሰል መጽአ ለሓለት ምን ቅሩብ ለታብዑ ጀሃት ሸርሖ። እት አሜሪካ ቅያስ ሐመይም ኮሮና ቫይረስ ዝያድ 5 ሚልዮን ክምሰል በጽሐ ተቃሪር ዓፍየት ሐበራ። እተ ዐድ ዲበ ሐልፈ 24 ሰዓት ሌጣ ዝያድ 55000 ሐመይም ወሐድ 1000 ማይቲን ክምሰል ሰጀለው ተቃሪር ለአፍህም። እት አሜሪካ ዓም ብዝሔላ ሞተው ዝያድ 165000 ባጽሕ ክምሰል ሀላ ዔማታት አክባር ሸርሐያ። እሊ ክና ዲብ እንቱ፣ ዲብ ብራዚል ዓም ብዝሔላ እብ ኮሮና ቫይረስ ለሞተው ዲብ ዝያድ 100000 ክምሰል ዜዳ፣ እተ ዐድ ሸቀላት ዓፍየት ካልእ ክም ሀለ ሄኒ ሸረሐ። እተ ዐድ ዲባ ሐልፈ 24 ሰዓት ሌጣ ዝያድ 64000 ነፈር እበ ሕማም ክምሰል ጸበጠው ተቃሪር እት ለሐብር፣ ዓም ብዝሔላ ሐመይም ዲብ ዝያድ 3 ሚልዮን ክምሰል ወቀለዩ አፍሀመው። ድወል ላቲን አሜሪካ ዝያድ ድወል ብዕዳት እብ ገሽለት ኮሮና ቫይረስ ለዳምዓያ ክምሰልተን ተቃሪር ለሐብር ሀላ። እብ ደረጀት ዐለም ብዝሔ ላብ ኮሮና ቫይረስ ለጸበጠው 20 ሚልዮን ሽእግ ክምሰል ሀላ፣ ቅያስ ሞት ሄኒ ዝያድ 730,000 ባጽሕ ክምሰል ሀላ መነዘመት ዓፍየት ተሐብር። ዲብ ብዙሕ ድዋራት ፓኪስታን ለሳደፋ ወሓይዝ ዲብ አዳም ወማል ከሳር ክምሰል አጅረ ሸረሐ። እብ አሳስ ሐብሬ ሀይአት ፓኪስታን እባ ብቆት ምን ለውሕዶ 50 ነፈር ክምሰል ሞተው ወእስክ እላ ዕልቦም ለኢተአመረ ምክራዮም ቅዊት ክምሰል ህሌት ሸረሐ። እብ ሰበብላ ዲብ ዝያዳ 10 ውላየት ፓኪስታን ለሳደፈት ብቆት ጠቢዐት፣ አምኣት አብያት ሰበት ደመረ፣ አላፍ አንፋር ምን መስከቦም ክምሰል ሸዐተረው ሀይአት ፓኪስታን ሐበረው ከህለው። እተ ባካት ዘልም ለህሌት ዝላም እስክ ለትመጽእ ሳምን እግል ተአተላለ ክምሰል ቀድር አዋይን ሓላት ሰበት ሀላ፣ ለከሳር እግል ኢቲዚድ ፈርሀት ህሌት። እትሊ ወክድ እሊ ዲበ ብዝሓት ድወል ኤስያ ዘልም ለህሌት ዝላም ድቅብት እባ ሰበበቶ ወሓይዝ፣ ዲብ አዳም ወማል ከሳር ጀሬ ክምሰል ህሌት ተቃሪር ለሐብሮ። ግብለት ወቅብለት ኩርያ፣ ህንድ፣ ቻይና ወባንግላዴሽ እባ ብቆት ለጠቢዐት እዴ ለገብአት እተን ድወል ለመንጠቀት ክምሰልተን ሸረሐ። ናይ ዮም ምሴት አክባር ትግረይት እትላ ታምም ሀላ። ምስል ለተለ በርናምጃት ምሴት ኬር ወበረከት።